ဢေႃႈ ၼႆႉၼႃႇ ပေႃးၶႂ်ႈယိပ်း ဢၢႆႇၾူၼ်း 17 ပရူဝ်ႇမႅၵ်ႉၼႆႉ မၼ်းၸၢင်ႈလၢၵ်ႇလၢႆးသင်ၼႄႇ ႁႂ်ႈၼႆၵေႃႈ ၵိၼ်ဢဝ်လူးၼႄႇ။ ၶဝ်ႈၸႂ်ဝႆႉၵေႃႈၼႄႇ။ ႁႃႉ သီဝၢၼ်ၵေႃႈ ပဵၼ်သီမၢၵ်ႇၸွၵ်းဢၼ်ႁေ ၵႂႃႇၼႂ်းၵႄႈၼႂ်းၵၢင်မၼ်း ႁႂ်ႈၵဵင်ႈထုၵ်ႇႁႂ်ႈၵေႃႈ မႃးႁႄႇလူဝ်ႇ မႂ်ႇသုင်ၶႃႈ ႁႂ်ႈၼႆၵေႃႈၼႃႇ ဢၼ်လႄႈ ပေႃးၵူၼ်းဝၢၼ်ႈၼွၵ်ႈၼႃးပၢင်ႇ ၸိူင်ႉႁဝ်းၼႆႉ မၼ်းတေၵႂႃႇႁူႉ ပေႃးႁၼ်ပဵၼ်သီမၢၵ်ႇၸွၵ်းယဝ်ႉၵေႃႈ ဢၼ်မီးၵႃႈတီႈၵွင်ႈထႆႇၼၼ်ႉၵေႃႈ ပဵၼ်ဝၵ်းဢွင်ႇဝႆႉ ပူမ်ပူမ်ဝႆႉၼႆၵေႃႈ ႁဝ်းၵေႃႈ ပဵၼ်ဝၵ်းဢွင်ႇဝႆႉ ပူမ်ပူမ်ဝႆႉၼႆၵေႃႈ ႁဝ်းၵေႃႈ ပဵၼ်ဝၵ်းဢွင်ႇဝႆႉ ပူမ်ပူမ်ဝႆႉၼႆၵေႃႈ ႁဝ်းၵေႃႈ ထၢင်ႇဝႃႈပဵၼ် 17 ပရူဝ်ႇမႅၵ်ႉၼႆၼေႃႈ။ ဢမ်ႇႁၢင်ႈႁၢႆႉၼႆ ပေႃးၼၼ်လႆႈလွၵ်းလၢႆးၼႆ ၵျႃႉၼႆ ၶဝ်တေၵႂႃႇႁဵတ်းပဵၼ် 17 ပရူဝ်ႇမႅၵ်ႉ ပႆႇလႆႈလူး ၽူင်းၵေႃႈၼႃႇ။ ႁႃႉ ၼႄႉၵႃႈၼႆႉ ပဵၼ်သီမၢၵ်ႇၸွၵ်းႁေ သႂ်ႇၶွပ်ႇမၼ်းႁေ ၵွင်ႈထႆႇမၼ်းၵေႃႈ ႁႂ်ႈၼႆႁေ ၼႆၵေႃႈ ႁႄႇလူဝ်ႇ ၼွင်ႉဢိူၺ်း ႁႂ်ႈၼႆၼႃႇၼႃႇ ၶႅမ်ႉ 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 လွၵ်းလၢႆးၼႃႇ ၸႂ်ႉလႆႈၼႃႇ။